ହେ ଶୁଣ ଲୋ ସଜନୀ କହିବ ବୁଝାଇ, ଇଏ ସଭା ମଧ୍ୟରେ ମତେ। ଆଗୋ ଏ ସଭା ମଧ୍ୟରେ ବୁଝାଇ କହିଲେ ଶୁଣିବେ ସଭା ପଣ୍ଡିତେ। ଶୁଣ ଲୋ ସଜନୀ କହିବ ବୁଝାଇ, ଏ ସଭା ମଧ୍ୟରେ ମତେ। ଏ ସଭା ମଧ୍ୟରେ ବୁଝାଇ କହିଲେ ଶୁଣିବେ ସଭା ପଣ୍ଡିତେ। କହ କହ ରେ ଧନ, ତୋତେ ପଚାରୁଛି ଶ୍ୟାମ ଘନ। ତୋତେ ପଚାରୁଛି ଶ୍ୟାମ ଘନ ଗୋ। କହ କହ ରେ ଧନ। ଆଗୋ ଦୂତୀ, ଯେନ୍ଟା କି ଆମର ଇ କଲି ଯୁଗରେ ପାଠ କିମ୍ବା ଶାସ୍ତ୍ର ବୋଲିକିରି କହୁଛନ୍। ହଁ, ହଁ, ହଁ। ଇ ପାଠ ଶାସ୍ତ୍ରଟା ଇ କଲି ଯୁଗରେ ଥିଲା କି ସତ୍ୟ, ତ୍ରେତୟା, ଦ୍ୱାପର ଯୁଗରୁ ବି ଥିଲା? ଇଟା କଲି ଯୁଗେ ଥିଲା। କଲି ଯୁଗେ କେନ୍ ନେ ଥିଲା? ସ୍କୁଲେ ଥିଲା। ସ୍କୁଲକେ କିଏ ଆନଲା? ମାଷ୍ଟର ମାନେ ଆନଲେ। ମାଷ୍ଟର ମାନଙ୍କୁ କିଏ ଦେଲା? ହେ ବାକସ ଭିତରେ ଭରା ହେଇଥିଲା କେଁ? ହେ ବାକସ ଜନମ କରିଥିଲା କେଁ? ପାଠଟା ସତ୍ୟ ଯୁଗରୁ ଥିଲା। ହଁ। ତ ସତ୍ୟ ଯୁଗରେ ପାଠକେ ରଖିଥିଲା କିଏ? ଆର୍ ଇ କଲି ଯୁଗକେ ପାଠକେ ଆଣିଛେ କିଏ? ହଁ, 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 ହଁ। ଆଗ ଯେଉଁ ଶିକ୍ଷା କରିଅଛ ପ୍ରାଣ ଧନ, ସେ ପାଠ କେଉଁଠି ଥିଲା? ଆଗୋ କିଏ ଯାଇ ସେହି ପାଠକୁ ଆଣିଲା, କହ ମୋର ନବଛଏଲା। ସେ ପାଠକେ ପୁଣି କିଏ ପଢ଼ିଥିଲା, କହ ଆଗୋ ଦୂତୀ ସହି। ସେ ପାଠରୁ ପୁଣି କିଏ ଜନମ ହେଲା, ଆଗୋ ମୋର ପରାଣ ସହି। କହ କହ ରେ ଧନ, ତୋତେ ପଚାରୁଛି ଶ୍ୟାମ ଘନ ଗୋ, ତୋତେ ପଚାରୁଛି ଶ୍ୟାମ ଘନ, କହ କହ ରେ ଧନ। ତ ସତ୍ୟ ଯୁଗରେ ପାଠକେ ରଖିଥିଲା କିଏ? ସେ ପାଠଟାକେ କଳି ଯୁଗକେ ଆଣିଛେ କିଏ? ସେ ପାଠକେ ପ୍ରଥମରେ କିଏ କିଏ ପଢ଼ିଥିଲେ? ଆଉ ସେଇ ପାଠରୁ କାଏଁ କାଁ ଜିନିଷଟା ପ୍ରଥମରେ ବାହାରିଥିଲା? ଆର୍ ଗୁଟେ କଥାରେ ପିଲା। କ୍ୟା କଥା? କାଣା ଜାଣିଛ? ଆଗୋ କେଉଁ ଝିଅ ଗର୍ଭରେ ଗୋ, କେଉଁ ଝିଅ ଗର୍ଭରେ ଗୋ, କେଉଁ ବାପା ଯାଇ ମାସକୁ ଯେ କେତେ ଥର ଗର୍ଭେ ଥିଲେ ରହି। ଆହୋ ସଖା, ତ କେଉଁ ଝିଅର ଗର୍ଭରେ, ତାର ଝିର ଗର୍ଭରେ ତାର ବାପା ଯାଇକି ତାର ଝିଅର ଗର୍ଭରେ ସେ ଲୁକିକି ରହେସି। ଝିଅର ନାଁ କାଏଁ ନା, ବାପାର ନାଁ କାଏଁ ନା, ସେ କାଏଁ ହେଲା ଯେ ତାର ଝିର ଗର୍ଭକେ ଲୁକି ଯାଏସି? କେଭେ ଲୁକିଥିଲା? ପ୍ରତ୍ୟେକ ମାସେ। ପ୍ରତ୍ୟେକ ମାସେ? ହଁ। ମୋର୍ ବାପା ତ ମୋର୍ ଗର୍ଭରେ ମାସେ ବି ନି ଲୁକବାର୍ ତାଲି। ତୋର ବୁଆ ତୋର ଗର୍ଭରେ ଲୁକତା କେଁ? ହଁ। ଯେ ଲୁକାସି ସେ ତାର ନାଁ କାଏଁ ନା, ଆର୍ ଯେ ଲୁକି ଯାସି ତାର ନାଁ କାଏଁ ନା? ସେ କାଏଁ ହେଲା ଯେ ତାର ଝିର ଗର୍ଭକେ ଲୁକି ଯାଏସି? ହଁ, ହଁ, ହଁ। ଆର୍ ଗୁଟେ କଥାରେ ପିଲା। କ୍ୟା କଥା? ଆମେ ତ ପାଠ ପଚରୁଥିମା ନା? ପାଠ ପଚରେଛ। ଆଗ ରବିବାର ଦିନ କିମ୍ପା, ରବିବାର ଦିନ କିମ୍ପା ଛୁଟି ହେଲା ଧନ। କେଉଁ ପୁରାଣରେ ଏହା ଅଛି ଗୋ ପ୍ରମାଣ? ସାତଟା ବାର ଅଛେ। ଶୁକ୍ରବାର, ଶନିବାର, ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର। ତ ଇ ସାତଟା ବାର ଭିତରେ ରବିବାର ଦିନ କାଁ ହେଲା ଯେ ସ୍କୁଲ, କୋର୍ଟ କଚେରୀ ସବୁ ଛୁଟି ହେସି, ଆଉ ବାକି ଦିନ କାଁ ହେଲା ଯେ ଛୁଟି ନି? ପ୍ରଶ୍ନ ପଚରଉଛ ଯେ ଟିକେ ଟିକେ ଗଲା ପ୍ରଶ୍ନ କରି ନି ଜାନଲ। କେନ୍ତା ତମରଟା ଶ୍ରୀମୁଖ ଆର୍ ଆମରଟା ଥୁତନା? ପାଠ କେନ ଥିଲା? ପାଠକେ କିଏ ରଖିଥିଲା? ପାଠରୁ କାଁ କାଁ ଜିନିଷ ଜନମ ହେଇଥିଲେ? ଇଟା ଭାଲ ଜାନମୁ। ହଁ। କେନ୍ ଝିର୍ ଗର୍ଭର ପରେ କେନ୍ ବାପା ମାସକ କେତେ ଥର ଲୁକୁଛେ ପ୍ରତ୍ୟେକ ମାସେ ପରେ। ହଁ। ଝିଅର ନାଁ କାଁ ନା, ବାପାର ନାଁ କାଁ ନା? ଏତ୍କି ଦିନ ଥିଲା, ରବିବାର ଦିନ କାଁ ଯେ ଛୁଟି ହେଲା? ଛୁଟି ହେଲା। ହେଟା ମୁଇଁ ଯେନ୍ ଦିନ ମ୍ୟାଡମ ପାବାର ତମର ସରଗିପାଲି ସ୍କୁଲକେ ଯିମି, ହେ ଗୁଟେ କ୍ୱାର୍ଟରକେ ଯେନ୍ ଦିନ ତାଲା ମାରମି, ପଚରାବ, ସତୀ ଘଟେନ ମ୍ୟାଡମ, ଗୁଟେ ବୋଲି କ୍ୱାର୍ଟର ସେ ଆଜ୍ କାଏଁ ଯେ ତାଲା ମାରିଛ କହ ବେଲେ ତାର ଆନ୍ସର ଦେମି। ଗଭର୍ଣ୍ଣମେଣ୍ଟ ତରଫରୁ ଇଟା ଛୁଟି ହଉଛେ ଗୋ ଢୁଲିଆ। ଆଗୋ, ଗଭର୍ଣ୍ଣମେଣ୍ଟ ତରଫରୁ। ମୁଇଁ ଏଛିନି ବି କହୁଥିଲି, ପାଠଟା ସତ୍ୟ ଯୁଗରୁ ଥିଲା। ଆଚ୍ଛା। ଆଉ ସତ୍ୟ ଯୁଗରୁ ଏଖା ରବିବାର ଦିନ ଛୁଟି ହେଇତେ ଲାଗୁଛେ। ଇ ଗଭର୍ଣ୍ଣମେଣ୍ଟ ତ କାଲିର୍ ପରଦିନ ଏଟା ତିଆରି ହେଇଛେ। ପାଠ ପଢ଼ ରେ, ପାଠ ପଢ଼, ପାଠ ନ ପଢ଼ିଲେ ପାଇବୁ ମାଡ଼, ପାଠ ନ ପଢ଼ିଲେ ପାଇବୁ ମାଡ଼ ରେ, ପାଠ ପଢ଼। ଆଗୋ ଶଙ୍ଖାସୁର ନାମେ ଏକ ଅସୁର, ପାଠ ରଖିଥିଲା ସମୁଦ୍ର ଭିତର। ଶଙ୍ଖାସୁର ନାମେ ଏକ ଅସୁର, ପାଠ ରଖିଥିଲା ସମୁଦ୍ର ଭିତର। ପ୍ରଭୁ ନାରାୟଣଙ୍କ କଲେ କଦଲନ, ପ୍ରଭୁ ନାରାୟଣଙ୍କ କଲେ କଦଲନ। ହଁ। ପାଠ ଆଣିଥିଲେ ଗୋ ଏ ଗୋପନର, ପାଠ ପଢ଼ ରେ, ପାଠ ପଢ଼। ଢୁଲିଆ ପିଲା, ଲୋକମାନେ କହେସନ୍ ଯେ ଶଙ୍ଖାସୁର ଅସୁର ପାଠକେ ଗିଲି ଦେଇଥିଲା ବୋଲି। ପାଠକେ ଗିଲି ନି ଦେଇ। ଯେତେବେଲେ ବିଷ୍ଣୁଙ୍କ ଠାନୁ ସବୁ ବେଦକେ ଧରିକରି ଚୁରେଇ ନେଇଥିଲେ, ନେଇକରି ସମୁଦ୍ର ଭିତରେ ଯତନ କରି ରଖିଥିଲେ, ଯେ ବିଷ୍ଣୁ ବିଚାର କଲେ, ସବୁ ବେଦକେ ତ ଧରିକରି ପଲେଇ ଗଲାନ, ଇ ବେଦକେ ଯଦି ଉଦ୍ଧାର ନି କରମୁ, ସଂସାରଟା ନି ହୁଏ, ଦୁନିଆ ସବ ମୂର୍ଖ ହେଇଯିବେ। ଆଚ୍ଛା। କିଛି ଗୁଟେ ଉପାୟ କରସି ବେଲେ ବିଷ୍ଣୁ ଆର୍ କାଁ କଲେ ଜାଣିଛ? କାଁ କଲେ? ସାଙ୍ଗେ ସାଙ୍ଗେ ମୀନ ଅବତାର ରେ ମାଛ ଭେଷ। ହଁ। ସମୁଦ୍ର ଭିତରକେ ଯାଇକରି ଶଙ୍ଖାସୁର ଅସୁରକେ ଦଳନ କରିକରି ସେ ପାଠକେ ଧରିକରି ପଲେଇଥିଲେ। ସେ ପାଠରୁ କିଏ କିଏ ଜନ୍ମ ହେଇଥିଲେ ବେଲ? ହଏ। ଆର୍ ସେ ପାଠକେ କିଏ କିଏ ପଢ଼ିଥିଲେ ବୋଲ? କିଏ କିଏ ପଢ଼ିଥିଲେ? ଆଗୋ ଓଁ ବୋଲି କରି ଏକ ଅକ୍ଷର, ତହିଁରୁ ଯେ ଜ୍ୟୋତି ହେଲା ବାହାର। ଓଁ ବୋଲି କରି ଏକ ଅକ୍ଷର, ତହିଁରୁ ଗୋ ଜ୍ୟୋତି ହେଲା ବାହାର। ସେଇ ଜ୍ୟୋତିରୁ ଯେ ଚନ୍ଦ୍ର ସୂର୍ଯ୍ୟ ଜାତ, ସେଇ ଜ୍ୟୋତିରୁ ଗୋ ଚନ୍ଦ୍ର ସୂର୍ଯ୍ୟ ଜାତ। ପାଠ ସିନା ପିଲା ଗୋ ସଂସାରେ ବଡ଼, ପାଠ ପଢ଼ ରେ, ପାଠ ପଢ଼। ସେ ପାଠରୁ ପହଲା ଓଁ ଅକ୍ଷର ଜନ୍ମ ହେଇଥିଲା। ଓଁ ଅକ୍ଷର ବାହାରଲା ପରେ ତାପରେ ଜ୍ୟୋତିଷ ବାହାରିଛେ, ତାପରେ ଚନ୍ଦ୍ର ସୂର୍ଯ୍ୟ ଜନ୍ମ ହେଇଥିଲେ। ହଁ। ସେ ପାଠକେ କିଏ କିଏ ପଢ଼ିଥିଲେ ବୋଲୁଥିଲ? ହଏ। ଆଗ କୃଷ୍ଣ ବଳରାମ ସେହି ପାଠକୁ ପଢ଼ି ଯାଇଥିଲେ ଅବନ୍ତୀ ନଗରକୁ। କୃଷ୍ଣ ବଳରାମ ସେହି ପାଠକୁ ପଢ଼ି ଯାଇଥିଲେ ଅବନ୍ତୀ ନଗରକୁ। ଗୁରୁ ମନସ୍କାମନା ପୂରଣ କରିଣ ଫେରି ଆସିଥିଲେ ଗୋ ଗୋପନର। ପାଠ ପଢ଼ ରେ, ପାଠ ପଢ଼। ତାପରେ ସେ ପାଠକେ କିଏ ପଢ଼ିଥିଲେ ବେଲ? ହଏ। ଆର୍ କେନ୍ ଝିର୍ ଗର୍ଭରେ କେନ୍ ବାପା ମାସକ କେତେ ଥର ଲୁକୁଛନ୍ ବେଲ? ହଏ। ଝିଅର୍ ନାଁ କାଣା, ବାପାର୍ ନାଁ କାଣା? ବୃହସ୍ପତିର ଭାରିଯା ତାରା ନାମେ ସତୀ। ବୃହସ୍ପତିର ଭାରିଯା ତାରା ନାମେ ସତୀ। ଆର୍ ଚନ୍ଦ୍ର ହରନ୍ତେ ଯେହୁଁ ଯେ ହେଲେ ଗର୍ଭବତୀ। ଆର୍ ଚନ୍ଦ୍ର ହରନ୍ତେ ଯେହୁଁ ହେଲେ ଗର୍ଭବତୀ। ଦେଖ ବୁଧ ତହିଁରୁ ଜନମ, ଶୁଣ, ଶୁଣ, ଶୁଣ ମୋହନ। ଏ ଦେଖ ବୁଧ ତହିଁରୁ ଜନମ, ଶୁଣ, ଶୁଣ, ଶୁଣ ମୋହନ। ଶୁଣୁଥାଅ ତୁଇ ମନ କନ ଦେଇ ଗୋ, ମନ କନ ଦେଇ। ଶୁଣୁଥାଅ ତୁଇ ମନ କନ ଦେଇ ଗୋ, ମନ କନ ଦେଇ। ତତେ କହୁଛେ ପୁରାଣ ରୀତି, ଶୁଣ, ଶୁଣ, ଶୁଣ ଶ୍ରୀପତି। ଏ ତତେ କହୁଛେ ପୁରାଣ ରୀତି ଗୋ, ଶୁଣ, ଶୁଣ ଶ୍ରୀପତି। ସବୁଦିନ ପାଠ ପଢ଼ି ଯାଉଥିଲେ। କେନ୍ ଜାଗାକେ? ବୃହସ୍ପତି ଘରକେ ସବୁଦିନ ପଢ଼ି ଯାଉଥିଲେ। ଆଚ୍ଛା। ଦିନେ ଯାଇ ଯାଇକରି ପ୍ରତିପତା ଦିନେ ପଢ଼ି ଗଲେ। ଦେଖିଲେ ଯେ ସେଦିନ ବୃହସ୍ପତି ଘରେ ନାଇନ। ଯେ? ତାକର ଗୁରୁମାକେ ପଚରାଲେ। କାଁ ବୋଲି? ଆଚ୍ଛା, ବୃହସ୍ପତିଙ୍କ ତାର କନିଆର ନାଁ କାଏଁ ନା? ବୃହସ୍ପତିର କନିଆର ନାଁ? ହଏ। ତାରାସତୀ। ତାରାସତୀକେ ପଚରାଲେ ଯେ ଗୁରୁମା, ମୁଇଁ ଯେଭେ ପାଠ ପଢ଼ି ଆସଲେ ମୋର୍ ଗୁରୁ ବାପା ଘରେ ଥିସନ୍। ହଁ। ଆଜି ତ ବହୁତ ବେଲୁ ମୁଇଁ ଆଇନିନ, ମୋର୍ ଗୁରୁ ବାପା କେନ୍ତା ଘରେ ନି ଦିଶବାର୍ ଗୋ ବେଲେ। ତାରା ହଉଛନ୍ ସତୀ ମେହେଜି, କେଭେ ଅସତ୍ ନି କହନ୍। ବାବୁରେ, ତୁଇ ତ ମୋର୍ ଶିଷ୍ୟ, ମୁଇଁ ତ ତୋର୍ ଗୁରୁମା, ତୋତେ କେହେଁ ଠକମି ରେ ପୁଅ? ତୋର୍ ଗୁରୁ ବାପା ଆଜି ଘରେ ନାଇନ, ତୁଇ ଯା ଛନେ ମନ୍ ଧ୍ୟାନ ଦେଇକରି ପାଠ ପଢୁଥିବୁ ରେ ପୁଅ। ତୋର୍ ବାପା ଯେହେଁ ଗଲେ ବି କେହେଁ ରହେବାର୍ ଲୋକ୍ ନି, ସେ ଛନେ ଘରେ ଭିତରେ ଘରକେ ପଲେଉଥିବେ ନ ବେଲେ। ହେନ୍ତା ବେଲାକେ ଚନ୍ଦ୍ର କାଁ କରିଛନ୍ ଜାନିଛ? କାଁ କଲେ? ମୋର୍ ଗୁରୁମା ସତ୍ କଥା କହିଛନ୍, ଆଜ୍ ପରେ ମୋର୍ ଗୁରୁ ବାପା ଘରେ ନି ନ ବେଲେ। ହଁ। ଆଗ୍ ଲୁଭିଆ ଲୋକ୍‌କେ ତୁମେ କାଁ କରବ? ଦେଖିଦେଲେ ତାକର୍ ଗୁରୁମାକେ ଯେ ବଡ଼ା ପସନ୍ଦ ଦିଶୁଛନ୍। ଏ ବାପ। ହେ ଚନ୍ଦ୍ର ପାଠ ପଢି ଯାଇଛେ, ହଁ। ସାଙ୍ଗେ ସାଙ୍ଗେ ତାର୍ ଗୁରୁ ଭେଷ ଥିଲା, ବୃହସ୍ପତି ଭେଷ। ହଁ। ଆର୍ ଯାଇକି ତାର୍ ଗୁରୁମାକେ ହରଣ କରିଦେଲା, ତାରାସତୀକେ। ଯେତେବେଲେ ହରଣ କରିଛନ୍, ବୃହସ୍ପତି ଯେ 33 କୋଟି ଦେବତା ମାନଙ୍କର ଗୁରୁ। ହଁ। ସେମାନକେ କାଣା ଆଗତ କଥା ଜଣାଥିସି ମାମୁ? ହଁ। କିଛି ଅଜଣା ନି ଥାଏ। ଯେତେବେଲେ ଘରକେ ଆସଲେ, ହେ ବାବୁ ଚନ୍ଦ୍ର ବେଲେ, କାଣା ଗୁରୁ ବାପା? କାଁ ଲାଜା ଗୁରୁ ବାପା ବୋଲଛ ରେ ମୂର୍ଖ କେହେକା? ତାରା ପରେ ତୋର୍ ଗୁରୁମା, ମୁଇଁ ତୋର୍ ଗୁରୁ ବାପା, ତୁଇ ମୋର୍ ଘରକେ ପାଠ ପଢି ଆଇଛୁ। ତୋର୍ ଗୁରୁମା ତୋତେ ସତ୍ କଥା କହେଲେ ଘରେ ନି ନ ବେଲେ ତୁଇ ମୋର୍ ଭେଷ ଧରିଛୁ। ଆର୍ ଯାଇକରି ତୋର୍ ଗୁରୁମା ସାଙ୍ଗେ ଏନ୍ତା ବ୍ୟବହାର ଦେଖଉଛୁ, ମୋର୍ ଅଭିଶାପ ନେ, ଏନ୍ତା ପ୍ରତିପତା ଦିନ ଆର୍ ନି ଦେଖବାର୍ କଥା, ଯଦି ଦେଖମି ମୂର୍ଚ୍ଛନା ଫାଟିକରି ମରିଯିବୁ, ଅଭିଶାପ ଦଉଛେଁ ବେଲେ। ସାଙ୍ଗେ ସାଙ୍ଗେ ବୃହସ୍ପତି ଗୁଟେ ଅଭିଶାପ ଦେଇଦେଲେ। କାଁ ବୋଲିକରି? ପ୍ରତିପତା ଦିନ ଆଜ ରେ ଚନ୍ଦ୍ର, ପ୍ରତିପତା ଦିନ ଆଜ ରେ ଚନ୍ଦ୍ର, ସେହି ଦିନେ ଗୁପ୍ତେ ତୁଇ ଥିବୁ ରେ ନିଲଜ। ମହାନ ମୁସ୍କିଲ ହେଇଗଲା ବେଲେ ଚନ୍ଦ୍ର। ହଁ। ମୋର୍ ଗୁରୁ ବାପା ଦେଖଲେ ପରେ ମୂର୍ଦ୍ଧନା ଫାଟିକରି ମରିଯିମି ବୁଆ। ମୁଇଁ ଲୁକି ପଲାସି, ଅଭିଶାପ ଦଉଛନ୍ ବେଲେ। ଚନ୍ଦ୍ର ଯେନ୍‌କେ ସମି ଗଲେ ଦିଶି ଯାଉଛେ, ଯେନ୍ ବୁଡ଼ବୁଡ଼ି ହେଇଦେଲେ ଦିଶି ଯାଉଛେ। ଚନ୍ଦ୍ର ଲୁକବାର୍ ଲାଗି କୌଣସି ନ ଜାଗା ନି ପାଲା, ଲାଷ୍ଟକେ କେନ୍ତା କଲା ଜାନିଛ? ହେଟା ଖଜୁର ଭନାକେ ସମି ଗଲା। ହଁ। ଖଜୁର ଭନାକେ ଯିବା କେଁ? କଟାନେ କୁଚି ହୋ। ଚନ୍ଦ୍ର ଲୁକବାର୍ ଲାଗି ଜାଗା କେହେ ପାଲା ଯେ ଚନ୍ଦ୍ର ନିଜେ ତାର୍ ଝିର୍ ଗର୍ଭକେ ଏଟା ସମି ଗଲା। ଚନ୍ଦ୍ରଙ୍କର ଝିଅର୍ ନାଁ କେନା? ଚନ୍ଦ୍ରର ଝିଅର୍ ନାଁ ରେବତୀ। ରେବତୀଙ୍କର ଗର୍ଭରେ ମାସକ ଥରେ ପ୍ରତିପତା ଦିନେ ଚନ୍ଦ୍ରକେ ଦେଖି ନି ପାର, ଲୁକସି। ଦୁର୍ତିଆ ଜନ୍ ଆସଲେ ତାହାକେ ଦେଖବ। ଫେର୍ ଗୁଟେ ଅଭିଶାପ ଲେହେଟେଇ ଦେଲେ। କାଁ ବୋଲି? ପ୍ରତିପତା ଦିନ ଆଜ ରେ ବାବୁ, ପ୍ରତିପତା ଦିନ ଆଜ ରେ ବାବୁ, ଖଣ୍ଡେ ଛିଡ଼ି ଖଣ୍ଡେ ସରି ତୋର କଲା ତବ ଲାଉ। ସେତନ ଲାଗି 15 ଦିନ ଖଣ ଖଣ ହେଇକରି କଲିଆ ହେତିଲ୍ ଗଲେ। 15 ଦିନ ଖଣ ଖଣ ହେଇକରି ବରତେଲ୍ ଯାସି। ହଜେ ରବିବାର ଦିନ ଛୁଟି କାଁ ହେସି? ତୁମେ ପାଗଲ ପୁଗଲା ହେଇଗଲନ। ରବିବାର ଦିନ କାଁ ଛୁଟି ହେସି? ପ୍ରତିପତା ଦିନ ବୋଲି କେନେ ଦିନ ଅଛେ? ନାଇଁ। ଅରିଜିନାଲ ଦିନ ରବିବାର। ରବିବାର ଦିନ ପଢ଼ି ଯାଇଥିଲେ, ପ୍ରତିପତା ନକ୍ଷତ୍ର ପଡ଼ିଥିଲା। ଯଦି ରବିବାର ଦିନ ପାଠ ପଢ଼ି ଯିବାର, ଗୁରୁମା ମାନକୁ ହରଣ କଲେ କେନ୍ତା ହେବା ନି ଜାନବାର? କେନ୍ତା ହେବା? ଏହି ଦିନ ପାଠ ଯେ ପଢ଼ିବ ଷାଠ ଗୋ, ଯେ ପଢ଼ିବ ଷାଠ। ଏହି ଦିନ ପାଠ ଯେ ପଢ଼ିବ ଷାଠ ଗୋ, ଯେ ପଢ଼ିବ ଷାଠ। ସାତ ଜନ୍ମ ଯେ ମୂର୍ଖ ହୋଇ, ଶୁଣ, ଶୁଣ, ଶୁଣ ମାଧଏ। ତତେ କହୁଛ ପୁରାଣ ରୀତି ଗୋ, ଶୁଣ, ଶୁଣ ଶ୍ରୀପତି। ହେତନା ଲାଗି ବୃହସ୍ପତି ଅଭିଶାପ ଦେଲେ, ତୁମେ ରବିବାର ଦିନ ପଢ଼ି ଯାଉଛ, ଗୁରୁମା ମାନକୁ ହରଣ କରୁଛ, ସାତ ଜନମ ତକ ରବିବାର ଦିନ ପାଠ ପଢ଼ଲେ ବିଦ୍ୱାରେ ସଫଲ ନି ହରେ ବାବୁ, ରବିବାର ଦିନ ବନ୍ଦ କରବ ବୋଇଲେ ଚନ୍ଦ୍ର ପୁରାଣ 14 ପୃଷ୍ଠାରେ ପ୍ରମାଣ ଦେଇଛି। ବିଶ୍ୱାସ ଲାଗଲା କି ନି? ହେଲା ଇହାଦିକା। ଆଗୋ ଏଥକୁ ଉପାୟ କର ବହନ, ମନେ ସୁମରିଲେ ଧାତା ବଚନ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, କହ କାହାଠାରେ ବଳିଛି ମତି ବା ତା ପାଶକୁ ଯିବି ମୁହିଁ। କହିବି ବଚନ ମୁହିଁ ବି ତା ମନ ବାପ ଧନ କଲା କାହ୍ନୁ ଗୋ। ମୁଇଁ ତ ତୁମକୁ ଦେବି ଭେଟାଇ ନୀଳମଣି। ଗୋପପୁର ଗୁଟେ ଅଧେ ଗୋପୀ ନାଇନ, 16 ସହସ୍ର ଗୋପୀ ଅଛନ୍। କାର୍ ଠାନେ ମନ ଅଛେ ନା କହ ଯେ ମୁଇଁ ଯିମି ଇହାଦେ। ସତେ? ସତେ ଗୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼େ ସୁନ୍ଦର। ଆମେ ହଏ ଯେଉଁ 20,000। ଏଇଟା କାଣା 20,000? ରାଧାର ଠାଟକେ ଦେଖଲେ ତାଲଗଛ ଏଡ଼େ ଦିଶୁଛେ। ରାଧାର ଲେହେ ବୁଡ଼କିକେ ଠକେ ଦେଖବ, ତେଲଗିନା ଆଡ଼େ କାଞ୍ଚେ ପାନ୍ ଧରବା। ମତେ ଦେଖ ରେ ମେରିଆ, ମତେ କିଏ ଛଅ ପିଲାର ମା ବୋଲବା, ଯେଭେ ଦେଖଲେ ଠୁସ୍ କଲା ପୁଟଲ ଭଳିଆଟା। 20,000 ଦେବେ ଆର୍ ମତେ ଟପ୍ କରି ନେବେ ରେ ମେରିଆ। ମୋର୍ ଭଳିଆ ଏନ୍ତା କାଠି ରଙ୍ଗିଆନ ମେ ହାଜି ତୋର ମୁଡ ଶୂନ ନୁରବୁ ଜାତ ରେ ମେରିଆ ପାଇବୁ କାଁ ଯେ ଯେଭେ ଦେଖଲେ ପୁଟଲ ବାଗିରଟା। ହଏ ରେ ମୋର୍ ମା, ଇନେ କାଣା ନିଲାମ କରା ହଉଛେ, ତୁଇ 20,000 ହେବୁ? ନିଲାମ କରୁଛ କାଁ ଯେ? ଆଗୋ ଗୋପପୁରେ ଯେନ୍ 16 ସହସ୍ର ଗୋପୀ ଅଛନ୍, ହଁ। ସମସ୍ତଙ୍କୁ ରାଧା ଟିକେ ବେଶୀ ସୁନ୍ଦର ଦିଶେ। ବେଶୀ ସୁନ୍ଦର। ଆର୍ ମୁଇଁ ରହେଲେ କାଣି ଚଲେ, ମୁଇଁ କାଁ ଗନ୍ଧରି କି ଭଟକି କି ଅସ୍କଟିଆନଟା, ମୁଇଁ ହେଲେ ରହେଲେ ନି ଚଲେ। ଆଗୋ, ତୁଇ ତ ବୁଢ଼ୀ ହେଲୁନ ରେ ମା, ତୋର ଘର କରବାର ଫେର ଇଚ୍ଛା ଅଛେ ତାଲି। ବୁଢ଼ୀ ହେଲି ଯେ କାଁ ବା ସେଣ୍ଟ ମାଖମି। ଏ ଗେଧାଙ୍ଗରି ହେବୁ। ନି କହ ରେ। ଏତେ ଖଟି ଯିବୁ। ହଏ, ବୁଢ଼ୀ ହେଲି ଯେ ସେଣ୍ଟ ମାଖମି। ଆଡଜଷ୍ଟ ହେବାର ଲାଗି ଚାହୁଁଛେ। ପିତୁମ୍ବର ମେରିଆ, ପିତୁମ୍ବର ପିଲାନ କଥା ହଉଛେ। ଆଗୋ ବିଶେଷ ଅଟଇ ରାଜ ଦୁହିତ। ହଏ। ଆଗୋ ତା ପାଶକୁ ଦୂତୀ ଚାଲ ତୁରିତ ଗୋ, ମୁଁ ଅଟେ ରାୟତନ। ଏ କେତେ ବୋଲି ହରି ଦୂତୀ କର ଧରି, ଦୂତିକା ଗୋ ସଜନୀ। ଏଟା ମୋର୍ ନାନୀ। ତମେ ଯାଇନ ବୁଝାଇ, ତୁମର ଶାଲୀ ହେବ। ଆଗୋ ଦୂତୀ, ଠିକ୍ ଅଛେ, ତୁମେ ଯାଅ ହେନ୍ତା ହେଲେ। ବାକି କଦମ ତଲେ ବସି ତ ମୋର୍ ଆଡ଼େ ଖାଲି ଆଁଖଟେ ଦେଇଥିବ ଗୋ। ବା, ତୋତେ ଗୁଟେ ଆଁଖ ଦେମି ଯେ ମୁଇଁ କଣା ହେମି କେଁ? ହେ ଆଁଖକେ ହିଟା କରି ଧରେଇ ଦେବ ବୋଲଛେ କେଁ? ମୋର୍ ଆଡ଼େ ଖାଲି ନିଘା ରଖିଥିବ ସିନା ବୋଲଛେ ଗୋ ଢୁଲିଆ। ବସିଥା ଗୋ କଦମ ମୂଲିଆ, ବସିଥା ଗୋ କଦମ ମୂଲିଆ, ଯାଉଅଛି ଗୋ ବରଜ ଢୁଲିଆ।